อารมณ์มันกลับมาเช่นแฟมิลี่คุชิมาจูโซบาร์เร่ได้รอดีนี่ทุกอย่างตอนเมื่อพวกกิสลีเบปิบาร์เร่ตัวรอดีเมจิจะเป็นการจูสปรีดเดอร์เวทการมาบาเวเน่จะคู่กับลีเบปิบาร์เร่อันยังโอ้เจ็บปวดกันมาเร่แต่สุดท้ายดีฟิโอลีก็สลายจามันเนาะ 2.5 มิลลิเมตรอันเน่ 5 พลังชีก็ต้องทำบาร์เร่มีมาจีก็ต้องจูบีทุกทำบาร์เร่ใช่แต่ส่วนยังปัตมาอุสวาพมีเซกาทุบามะงาชาคุงชีโกตเซฮอบีพมีเลเซกาทุบิโลฮิโรชิเนาะดีเอโกโกเอเอปอเนตันจีบอเนาะကိုယ့်အဲပေါ်ကပူကြီးရယ်ဆိုလို့ရှိလို့ရှိရင်တော့ခြီးသို့မဟုတ်အဆိုင်ကိုပြောင်းပြီးတော့တုံးလို့ရပါတယ်။ဒါကတော့မြန်မာခြီးကိုမှ 2.5 mm ကိုတုံးပြီးတော့ထိုးထားပါဘောနော်။ဒါဆိုရင်ဒီပထမဆုံးဖွင့်ပြီးကြော်ပြီးဒုတိယဖွင့်ပြီးမှတိုင်တိုလေးထိုးလိုက်ပါမယ်။ဟုတ်ပြီနောက်ပြီးဘေးအပေါက်တိုင်တိုပြီးအဲ့ရဲ့ပေါက်မှာပဲတိုင်တိုနောက်တစ်ခါထပ်ထိုးပါမယ်။ဒါဆိုရင်တိုင်ပွားပြီးထိုးရဲ့ပုံစံမျိုးပေါ့နော်။တစ်ပေါက်ထဲမှာနှစ်ခါထိုးရတဲ့ဆိုတော့ပေးအပေါက်မှာတိုင်တိုးတစ်ခါထိုးမယ်ပြီးရင်နောက်ထပ်ပေးအပေါက်မှာလည်းတိုင်တိုးတစ်ခါထိုးမယ်ဒါဆိုလို့ရှိရင်စုစုပေါင်းတိုင်ပွားတစ်ခါတိုင်တိုးတစ်ခါပြီးပြီဖြစ်တဲ့အတွက်ဖွမီ3ခါထိုးပါမယ်ဖွမီ3ခါထိုးပြီးလို့ရှိရင်အောက်ကဒီအောက်အတန်းကဖွမီပေါ့နော်အဲ့ဒီကဖွမီ3ခုကိုကြော်ပြီးရော4ခုမြောက်ဖွမီမှာထိုးပါမယ်ဟုတ်ပြီနော်3ခုကြော်မယ်3ခုကြော်ပြီးတော့ဒီ4ခုမြောက်မှာမှာထိုးပါမယ်တိုင်တိုးတစ်ခါထိုးမယ်ပြီးရင်သူ့ဘေးအပေါက်မှာလည်းနောက်ထပ်တိုင်တိုးတစ်ခါထိုးမယ်ဟုတ်ပြီဒီလိုမျိုးရပါပြီဆိုလို့ရှိရင်ဒီမှာအပေါက်လေးပေါ့နော်ဒါကတော့အသွင်းနဲ့အပေါက်လေးအတွက်အပေါက်လေးခြံထားခဲ့ရဖြစ်ပါတယ်ခုနောက်ဆုံးအပေါက်မှာဆိုလို့ရှိရင်ဒီပေါက်ထဲမှာပဲတိုင်တိုး၄ခါထိုးပါမယ်တိုင်တိုးတစ်ခါတိုင်တိုးနှစ်ခါတိုင်တိုး၃ခါဒီနောက်ဆုံးအပေါက်မှာတိုင်တိုးထိုးရင်လည်းဒီထွက်နေရဲ့ကြိုးစားလေးပေါ့တခါရဲ့ဒီဘက်အချက်မှာထိုးတဲ့အခါမှာတိမ့်သွားမယ်နော်ဟုတ်ပြီဒါဆိုလို့ရှိရင်နောက်ဆုံးပေါက်ပြီးရှင်ဒီဘက်ကိုပြန်လာမယ်เนาะပြန်လာရဲ့အခါမှာသူရဲ့ဘေးအပေါက်မှာဆိုလို့ရှိရင်ရိုးရိုးတိုင်တိုးထိုးပါမယ်ပြီးနောက်ထပ်ဘေးအပေါက်မှာလည်းတိုင်တိုးထိုးပါမယ်ဟုတ်ပြီပြီးတော့ရှင်ဒီမှာเนาะဖွမီရှိရယ်ဖွမီကြော်ခဲ့ဖွမီဒီ3ခုမှာလည်းတပောက်စီမှာတိုင်တိုးတစ်ခုစီနဲ့ဆွဆူပေါင်း3ခုပေါ့နော်ရှိပါမယ်အဲ့ဒါထိုးပါမယ်နော်ဟုတ်ပြီဒါဆိုရှင်ချင်းနေဖုန်မီနေပေါ်မှာတိုင်တိုးလေးတွေထိုးပါမယ်နော်ဆွဆူပေါင်းတိုင်တိုး3ခုထိုးလိုက်ပါမယ်ချင်း3ခုရှိရတဲ့အတွက်ပြီးလို့ရှင်ဘေးအပေါက်မှာဆိုလို့ရှင်တော့တိုင်တိုးတစ်ခါထိုးပါမယ်ပြီးရင်သူ့ရဲ့နောက်ထပ်ဘေးအပေါက်မှာလည်းတိုင်တိုးနောက်တစ်ခုထိုးပါမယ်တိုင်တိုးအခုထိုးမယ်ထိုးပြီးလို့ရှိရင်ဒီနောက်ဆုံးတစ်ပေါက်ကြမ်းမယ်အဲနောက်ဆုံးတစ်ပေါက်မှာဆိုလို့ရှိရင်တော့တိုင်ပွားထိုးပါမယ်တိုင်ပွားထိုးရဆိုတာကတစ်ပေါက်ထဲမှာနှစ်ခါတိုင်နှစ်တိုင်ထိုးခြင်းကိုဆိုလိုခြင်းဖြစ်ပါတယ်ဟုတ်ပြီဒါဆိုရင်ဒီလိုမျိုးပြီးသွားပြီဆိုလို့ရှိရင်တော့နောက်ထပ်အမှတ်ချက်လေးနဲ့မှတ်ပါမယ်နော်နောက်ဆုံးကိုထိုးရတဲ့အပေါက်မှာအမှတ်ချက်လေးနဲ့မှတ်ပါမယ်အကြလီနဲ့မှတ်ပြီးလို့ရှိရင်ပထမဆုံးရှက်ကောမခံဒီတိုင်းပဲဆက်ထိုးမယ်နော်သူကဘေးအပေါက်မှာဘေးအပေါက်ကနောက်တန်းအနေနဲ့ထိုးမယ်နော်အဲ့ဒီအပေါက်မှာဆိုလို့ရှိရင်တိုင်ပွားထိုးပါမယ်တပေါက်ထဲမှာပဲနှစ်ခါထိုးလိုက်မယ်နော်တိုင်ပွားဆိုရဲအတွက်ပြီးလို့ရှိရင်ဘေးအပေါက်တွေမှာတပေါက်စီမှာတိုင်တိုးတစ်ခုစီနဲ့စုစုပေါင်း3ခုထိုးပါမယ်တိုင်တိုးဒီနှစ်သုံး
เอาวิธีการจะต้องอุปโภคที่มันพุ่มมีเปลี่ยนหลายวันเนาะคุณน่ะทีนี้มันพุ่มมีลีนในเชิงการส่วนตัวที่พุ่มมีต้องกูเชียร์ตัวไอ้พุ่มมีต้องกูมาจะคู่สีมาการจะจะคู่สีถูกไหมแล้วสุดบ้านการจะต้องกูเพิ่มเนาะทบิโลเชนเนาะน่าจะเปรียบเอามาการจะถูกไหมพี่ตัวชิ้นเลยน่าจะไปเปล่ามาแต่งจูเลียทัวร์ไหมก็ส่วนใหญ่แต่งจูนักคู่พี่ตัวชิ้นที่น่าจะไปเปล่ามาจ้ารอแต่งบัวทัวร์ไหมแต่งบัวก็ดีเนี่ยมาเอาไว้ลงมาพี่เดจ้าแต่งบัวต้องกูทัวร์ไหมแต่ว่าเทมันนักคาทัวร์แต่งบัวต้องกูทัวร์ไหมเนาะแต่งบัวจะคู่พี่บีน่าจะจะคู่ทัทโทไหมแต่งตัวนะคะพี่เอ๋ปามาไว้ด้านนะคะถูกไหมแต่งตัวนะคะแต่ส่วนแต่งบัวนักคู่บีบีคุณน่าสงสัยบัวลีถูกไหมแต่สุดท้ายแต่งบัวต้องการพี่ลูกสุดท้ายแต่งตัวชิคุถูกไหมแต่บ้านสีมาแต่งตัวชิคุสีเนี่ยสุดท้ายแต่งตัวชิคุถูกเลยไหมแต่งตัวชิคุทูบีบีสโลชินเนาะที่เจเน่หน้าเป้ามาสโลชินแต่งบัวทูเลยประมาณเนาะมาเจเช่ใครเนี่ยน่าสงบเนาะเจเน่หน้าเนี่ยมาแต่งบัวทูบีโลชินมาเจลีเปียมาเลยประมาณมาเจลีเปียมาบีโลชินที่ตัวน่าจะบีปากันในวันสามเดือนสุดบ้านแต่งตัวสลีกูทูประมาณสแตนด์ดูสติกูบิลูชินชักโอลีทัวร์มาบิลูชินเนาะมันเจลีเนี่ยมาบ้ามาเอาพีดาสโลชินพุ่มมีลีเดชทัวร์มาพุ่มมีลีเดชทัวร์บีรอที่สานีบีรอส่งที่มันเจเชียร์ไทยที่สานีมันเจเชียร์ไทยส่งที่โอทว่าสีมาแตนด์ดูตัวคู่จีเนสสุบังแตนด์ดูเรียเวทัวร์บ้ามาแตนด์ดูนั่นเสียชิคูชีบ้ามาเนาะเอาพี่เราส่วนใหญ่มาเชยเชยไทยเนี่ยอยากไปวันเนาะมาเชยเชยไทยละชักก่อนเนี่ยมาเชยไทยจะไปเที่ยวอะไรไหมเนาะไอ้มาเชยเชยไทยเนี่ยมันโหเนาะชักก่อนเนี่ยมาชักก่อนตัวเสียมันโหเนาะปัตมาส่งแต่งตัวเรียนในวิโรชีดีสวยพิชก่อนเสียละบ้านเนาะไอ้อะไรตีพิวดีจิมาเลยเอาพี่เราส่วนใหญ่เนาะดูดมือเลยใหญ่วันเนาะเราส่วนใหญ่คู่ดีเอ็ดเดนทัวร์ตัวมือเบ้โรสิฟกันเนี่ยโรดันที่อยู่แอปองซันแต่งทัวร์ตัวบ้านไหมเอาไปแล้วส่วนโรสิตี้แอปเปิลซันไดน์ทูบีวาโลชินเนาะดีอาจารย์สัตย์เนาะสัตย์แดมยากูจ้ารอเช็คกรีเวทัวร์บ้างไหมน้ากูจะทำบอมอยู่เนาะเช็คกรีเวทัวร์บ้างไหมเช็คกอสุระอัตเทเรชิโอสเวบิโรเด็กขาเร่ดีบ้าบ้ากันนี่เด็กขาเร่สเวทโอยาลาบ้างเนาะเอาไปแล้วส่วนนี้มันจะใช้ได้ในเรื่องที่โอชกอรีเวทัวร์บ้างไหอบีชกอรีแบบเล็กทบิโลเชนเนาะชิโอกะจิรินเนียนบีรอโจซาโกสวยไรบ้างไหมบีดับบิโลเชนเนาะชิโจซาโกเต็มบ้างไหมเอลินเนถ้าส่วนชิโจเต็มบีโรชิระเต็มบีบีพีเดรจว่าเอโปโอเอเทโอซันเทจิบาเมโนมาเนาะก็ดีไปเนาะดี
รู้สิบกันเนี่ยรู้เต็มที่ทัวร์สระก็เลยเนี่ยอยู่ในสายเดียร์ที่ทัวร์ว่าเราเนาะเกี่ยวกับแอปวันนี้เนี่ยปูชีหามิวสโลชีเนาะปูทัวร์แต่ปูทัวร์เนาะทัวร์ได้หาสโลชีเนาะแต่ช็อตทัวร์เนาะวิธีพิจารณาพงทัวร์ไหมพงโอทัวร์มาพิจารณาด้วยยินส่งท้องเลยยินเราเลยไปไหมท้องเลี้ยเราไปว่าเราเชนเนาะผมมีสตักขาโทรบาไหมผมมีสตักขาโทรเบียค่ะมาพัฒนาซ้อมผมมีโอจอดูเรียผมมีมาไตน์ตัวเลี้ยโทรบาไหมไตน์ตัวตักขาน่าจะไปเป่ามาตักขาทัดโทรไหมนะคะตันโตนะคะแล้วจะไปบางวันตันโตตันโตคุยทัดโตไหมตันโตต้องกราบใช่ไหมสุดๆบางตันโตโกกุทัวบาไหมเนาะแต่ว่าสีมันตันโตคุยสีเนี่ยสุดๆบางตันโตโกกุทัวไรบาไหมตันโตโกกุทัวบีว่าตัวเช่นเนาะน่าสงบมากแต่ว่าเทมาไม่ตันโตต้องกุทัวต้องกราบทัวบาไหมเนาะน่าสงบมากแต่ว่าเทมาตันโตต้องกราบทัวไรบาไหมนังคาปีนังคาตองกาฮอบบี้ดูเช่นดีทั้งในจุดจารีเวลตะขาเลยเต็มวีรอเต็มยินตะขาถูกว่าไหมเนาะปีนบีป้ามาจารอไต่ตัวถูกว่าไหมฮอบบี้ถ้าส่วนยินที่แป๊กกูเปลี่ยนตัวละก็จะสูบบังไต่ตัวชิคาถูกว่าไหมเนาะนังคาตองกาตันโตชิคาทูบิโลน่าสงบเบาอย่างลูกชิ้นจะเบาเทมาเว้ตันโตนะคะทูอะไรบ้างไหมเนาะจะเบาอะไรนะคะทูอาสัวตันบัวทูอันเนี่ยจุดดูบ้างไหมฮับปี้ถ้าส่วนยิ่งจุดมิวเลียบิสลูกชิ้นมันจะลีเน่ไม่บ้างไหมแม่เจลีเนี่ยแม่ปีนบีบเอามาใจบัวจะคู่ทัวร์ไหมแม่จะคู่บิลชินน่าจะบีบเอามาจ้ารอใจโจทัวร์ไหมขอบินาตาบ้าสีมาใจโจจะคู่สีเนี่ยสูบเอาใจโจเชคู่บีเรที่ทัวร์อะไรบ้างไหมเนาะนี่3 4 5 6 9 9 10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 นอกจากที่อวัยเนี่ยลิมาสโลชินขณะกูทัวร์เนี่ยดูดูไปต้องกูทัวร์ไหมแต่บ้าต้องกูทัวร์ไหมแต่บ้าสีมาแต่ดูนักคู่สีวะเนาะเอาต้องกูทัวร์ไหมเนาะแต่บ้าจะคู่บีบีนอกจากแต่บ้าจะคู่ทัวร์ไหมแต่บ้าใจบ้านนักคู่บีบีน่าจะใจบ้านนักคู่ทัดทมไหมส่วนยังใจบ้านต้องกูบีบีใจบ้านต้องกูบีบีสุดโอชิโดเชียงแต่บ้านสีมาใจโดจะคู่สีเนี่ยสูบบ้านใจโดเชคคู่ทัวร์ไหมหัวแบบเช้าเนาะสับย่อทัวร์อะไรไปไหมส่วนยังนับเบ้าเจ้าไหมวะเนาะใจโดเชคคู่ทัวร์ไหมสุดโอชิงเพราะสิมาไต่โน้ตคู่ไต่โน้ตคู่สิเนี่ยเชคคู่ทัวร์บิลูชินเจเน่หน้าบ้ามาจารอไต่ปวาทัวร์ไหมไม่ใช่ใช่ไทยเนี่ยป่าวสุบังไต่ปวาหน้าคู่เชียบ้าไหมเนาะไต่ปวาตะขาบีนเอาสองมันจะใช่ไทยเนี่ยมาเลยไต่ปวาลีทัวร์ไหม
มันจะเลี้ยวเพียวเพียวแตงบาทุเลยป่ะแม่ฮับบี้แตงบาลีทุบิโลเชนเนาะมันจะลีเน่เปลี่ยนมาเลยแม่ปีนสุสุบังตะเผาสีมาตายดูตะคู่สีเน่สุสุบังตายดูสลีกูโทรอะไรบ้างไหมดีแวชันทีโอฮอบินอ่ะสุสุบังตายดูสลีกูปีนชักกอลีเน่เฉลยเด้ปีนมาเฉลีเน่เลยเฉลยไปพี่โลชิ่งคุณน่ารู้ไหมผมมีจะแชร์ทัวร์อะไรเด้ทัวร์ไปดูเชียงแปะแปะเลยโอ้ทั้งเผาสีวัดได้ยังตะคุ้นสีนั้นเนี่ยก็กลงลงตายดูทัวร์ไหมเนาะมาเจอสานี่มาเจอสองทีโอเช็คก่อนชิลเลเดนี่อันนี้สาวีทัวร์ไหมเนาะทุกทุกวันตายดูนั่นจะเช็คคู่เชียร์ว่าไหมวินาปะปะเลยอซงทีตายดูเรทูบิวิโซชิงชะกอฉิไทเนียเลียวเผ่งเมเผ่งบิยอชะกอเปลี่ยนทูอะเมชะกอทูเรคามาปะทะมาซงตายดูทูเรปอกตายดูปอกลีเทออัดเทเรเทบิยฉีเลียวอยู่เรอยู่บิโลชิงกวนลีเทอะเนซะทุบบาเรบิโลชิงชะกอลีโอเปลี่ยนบิรอฉิบาเมฮอบินาแล้วโซยอะคูดีทูเรอะจันအတန်း5ပေါ့နော် row 5လိုမျိုးအတိုင်းပဲ row 6နဲ့ row 7လည်းဒီပုံစံအတိုင်းပဲဆက်ပြီးတော့ထိုးသွားလိုက်ပါမယ်နော်ဟုတ်ပြီနော်ဒါ row 6နဲ့ row 7ပြီးသွားလို့ရှိရင် row 8ကိုကြတော့နောက်ဆုံးရှက်ကော်လေးနဲ့လိုက်ကိုပါမယ်နော် row 8နောက်ဆုံးတက်မှာစုစုပေါင်းရှက်ကော်28ခုရှိရပါမယ်ဟုတ်ပြီအဆုံးလေးရပြီဆိုလို့ရှိရင်မှတ်ချက်လေးကိုဖြောလိုက်ပါမယ်မှတ်ချက်လေးကိုဖြောလိုက်ပြီးသွားလို့ရှိရင်တော့ပထမဆုံးထိုးထားတဲ့ရှက်ကော်လေးနဲ့နောက်ဆုံးရှက်ကော်လေးကိုပလန်ပြီးထည့်လိုက်ပါမယ်နော်ရှက်ကော်ထိုးတဲ့အပေါက်လေးထည့်ကိုအက်လေးထည့်လိုက်တယ်ထည့်ပြီးချီကိုဆွဲယူမယ်ချီဆွဲယူပြီးဒီမှာရှက်ကော်ဒီဘက်ကနေပြန်ထွက်လိုက်မယ်နော်အဲဆိုရင်ဒီလိုမျိုးလေးရပြီဆိုလို့ရှိရင်ဖွင့်ပြီးတစ်ချက်ထိုးပြီးတော့ကကြီလေးနဲ့ဖြတ်လိုက်ပါမယ်ကျိုးလေးကိုနည်းနည်းရှိရှိလေးဖြစ်မယ်เนาะဘာလို့ဆိုတော့အခုနောက်ခဏကိုမှသွားပြီးတော့ခြီမှဖြစ်တဲ့အတွက်ပေါ့เนาะသွားဆက်မှဖြစ်တဲ့အတွက်ရှိရှိလေးဖြတ်ပြီးတော့ခြီကျိုးလေးကိုဆွဲလိုက်ပါမယ်ဟုတ်ပြီဒါဆိုလို့ရှိရင်ဒီနေကိုမှလာပြီးတော့ဆက်ပါမယ်ခုနဖြတ်ထားတဲ့ခြီကျိုးရှိရယ်အဲ့လေးထဲထည့်မယ်ပြီးလို့ရှိရင်အခုပြထားတဲ့အတိုင်းပဲလုပ်မယ်เนาะနှစ်ပေါက်လေးထည့်ဟိုဘက်ဒီဘက်ဇစ်ဇက်ပုံစံအတိုင်းယင်ထွက်လိုက်မယ်ထွက်ပြီးမှဒီဒီခနာကိုပေါ့နော် airport ကိုမှာသွားပြီးတော့ချုပ်ပါမယ်နော် airport ကိုနေရာမှာသွားပြီးချုပ်ပါမယ်ဒီအက်ကနည်းနည်းကြီးနေလို့အက်လေးပြောင်းလိုက်ပါမယ်နော်ဟွန်ဘီဒါဆိုရင်သူ့ရဲ့ကိုမှာသူ့ရဲ့ကိုမှာလာပြီးတော့ချုပ်မယ်သူ့ရဲ့ခါမှာတေချာလေးပေါ့နော်နေရာလေးမလွှဲအောင်တေချာလေးတတိပြူပြီးတော့ချုပ်ပြီးပေါ့နော်ချုပ်တဲ့ခါမှာအဲ့ရှက်ကော်ရဲ့ဘလူးအဲရှက်ကော်ရဲ့ဘလူး only နဲ့ဒီဘက်ရဲ့ front only ပေါ့နော်တန်းတန်းစီအဲ့လိုမျိုးချုပ်ပေးပါနော်အခုဒီဗီဒီယိုထဲမှာချုပ်ပြရတဲ့အတိုင်းလေးပဲလိုက်ပြီးတော့ချုပ်ပေးပါနော်ဟုတ်ပြီဒါဆိုရင်ဒီလောက်ထိချုပ်လိုက်မယ်เนาะအပိတ်ဖို့အတွက်တော့ပဲဒါဆိုလို့ရှိရင်လောက်ထိချုပ်ပြီးလို့ရှိလို့ရှိရင်တော့ခြေလေးကိုတိမ့်ပါမယ်ခြေသိမ့်တဲ့အခါမှာတော့ airport လေးကိုချုပ်ပြီးတော့တိမ့်လိုက်မယ်เนาะခြေသိမ့်တဲ့အခါမှာကိုယ်ဆင်ပြေသလိုကိုယ်ဆင်ပြေရဲ့နီးနဲ့တိမ့်လို့ရပါတယ်အခုဗီဒီယိုထဲမှာပြထားတဲ့အတိုင်းလိုက်တိမ့်လဲရပါတယ်ရှင်
ดาสโลชินอคูเมลงลีทูบาเมเมลงอัปยาทูมาอตวะมาจิรินกวินชินลีโอโลไลบาเมกวินชินลอดแต่อะคามาโกลงนิจานีไดลอดจาบาเนาะมาจิรินกวินชินลีลอบีวาเดอะคามาสโลชินเนาะกวินลีแท้มาไตโต6ขาทูไลบาเมตะคา2ขา3ขา4ขา5ขา6ขาဒီစုပေါင်းတိုင်တိုလေး6ခါထိုးပြီးရဲ့အခါမှာဒီထွက်နေတဲ့ကြိုးစားလေးကိုဆွဲလိုက်ပါမယ်။ကွင်းလေးပိတ်သွားတဲ့အထိပေါ့နော်။ဟုတ်ပြီဒီထွက်နေတဲ့ကြိုးစားလေးကိုဆွဲပြီးတဲ့အခါမှာဆိုလို့ရှိရင်တော့ရှက်ကော်လေးနဲ့ဒီအော်ကွင်းလေးကိုပိတ်အောင်လုပ်ဆက်ပါမယ်နော်။ညအပီဆွဲလိုက်မယ်ဒီနေ့ဆွဲမယ်။ပြီးပထမဆုံးထိုးထားတဲ့တိုင်တိုအပေါက်လေးထဲကိုအက်လေးထည့်မယ်ထည့်ပြီးရင်ကျိုးလေးကိုဆွဲယူမယ်ပြီးရင်ဒီဘက်ကနေပြီးတော့ထွက်လိုက်ပါမယ်နော်ဟုတ်ပြီအဲ့လိုပြီးလို့ရှိရင်ရှက်ကော်ထုတ်လိုက်တဲ့အပေါက်ရှက်ကော်ပေါ့နော်ရှက်ကော်ဖြစ်သွားတဲ့အပေါက်လေးမှာမှတ်ချက်လေးနဲ့ခြေတိုင်ပါမယ်ပြီးရင်ရှက်ကော်ထုတ်ထားတဲ့အပေါက်ကနေပြီးတော့စပြီးတော့ထိုးပါမယ်မျိုးလုံးလေးကလည်းနည်းနည်းသေးတယ်သေးသေးတဲ့အကြွမ်းတက်ကြီးသွားတော့တန်းထိုးရတဲ့ပေါ့နော်ဒါဆိုရင်ရှက်ကော်ထိုးတဲ့အပေါက်မှာပဲတိုင်ပွားလေးထိုးပါမယ်ဟုတ်ပြီတိုင်ပွားလေးထိုးပြီးရင်ဘေးအပေါက်မှာလည်းတိုင်ပွားလေးထိုးပါမယ်သစုပေါင်းတိုင်ပွား6ခုထိုးပါမယ်နော်တစ်ပေါက်စီမှာတိုင်ပွားတစ်ခုစီထိုးရဖြစ်တဲ့အတွက်တိုင်ပွား6ခါထိုးရပါမယ်တိုင်ပွားဆိုတာတစ်ပေါက်ထဲမှာနှစ်ခါထိုးခြင်းကိုခေါ်ပါတယ်။တိုင်ပွား6ခုပြီးတဲ့အခါမှာမှတ်ချက်လေးကိုဖြုတ်ပြီးတော့ပထမဆုံးထိုးထားတဲ့တိုင်တိုအပေါက်လေးထဲအပ်ထည့်မယ်။အဲလေးကိုထည့်မယ်ထည့်ပြီးတော့ရှင်ကျိုးလေးကိုဆွဲယူမယ်ပြီးဒီမှာတစ်ခါလဲထွက်မယ်။ဟုတ်ပြီနော်ရှက်ကော်လေးနဲ့ဆက်ပြီးပြလိုက်ခြင်းဖြစ်ပါတယ်။ပြီးရင်ဖုံးမီတစ်ချက်ထိုးပြီးတော့ကျိုးလေးကိုတူတူလေးဖြတ်မယ်။ဖြတ်ပြီးတော့ဆွဲလိုက်မယ်။ဟုတ်ပြီ။ပြီးရင်အနောက်ဖက်ကိုကျိုးလေးကိုသိမ်းပါမယ်။နောက်ပါကျိုးလေးကိုဆွဲယူလိုက်မယ်ယူပြီးရင်ဒီမှာနှစ်ခုကိုပူပြီးတော့ချိန်လိုက်ပါမယ်တင်းနေအောင်နှစ်ခါလောက်တော့ချိန်လိုက်ပါမယ်နော်အဲ့လိုမျိုးချိန်ပြီးသွားတဲ့အခါမှာဆိုရင်ကကြီလေးနဲ့တူတူလေးဖြစ်အောင်ညှပ်ပေးရပါမယ်ဟုတ်ပြီနော်ဒါဆိုလို့ရှိရင်မျက်လုံးအဝိုင်းလေးရပြီးဖြစ်ပါတယ်မျက်လုံးအဝိုင်းလေးနှစ်ခုလုပ်ပါမယ်နှစ်ခုလုပ်ပြီးတော့ဒီမှာလာကတ်ပါမယ်เนาะမျက်လုံးအဝိုင်းလေးကိုကော်လေးနဲ့အရင်ကတ်မယ်ကော်ခန်းနဲ့အရင်ကတ်မယ်เนาะရှိရဲ့ကော်အစင်ပြဲကော်နဲ့အရင်ကတ်ပါမယ်မျက်လုံးအဝိုင်းလို့ကော်လေးနဲ့ကတ်ပြီးတဲ့အခါမှာဆိုလို့ရှိရင်မျက်လုံးအသေးပေါ့เนาะအသေးဆိုင်လေးကိုလာကတ်ပါမယ်အဲဆိုရပါပြီပဲဖြစ်ပါတယ်ရှင်မျက်လုံးလေးတက်တဲ့အခါမှာထောက်နာလေးကိုကတ်ပြီးတက်ပေးပါเนาะအလုံးပဲအစင်ပြေကြပါစေနောက်ထပ်ဗီဒီယိုလေးတင်ပြဖို့ရှိရတဲ့ channel လေးကို subscribe လုပ်ပြီးတော့ video လေးကို like လေးနှိပ်ခဲ့ပေးပါဦးเนาะအလုံးကိုကျေးဇူးတင်ပါတယ်ရှင်